जुहार स्वागत करुचे संबलपुरी ब्लॉग दास क्रिएशन रो गुटे नुआ वीडियो के आउ आज टिके मार्केट जाइथली सामान पत्र आनी परिवा पत्र जाबि तो इटा मोर मास्क रखी देचे आसुन सर इटा शूटिंग रे लाग गली कारण 12 बजे तक मते वीडियो टा अपलोड करवार अछे पतुन केनता आछन आपण माने अधा लोग तो बहुत खुश कि 3 तारीख तक एक्सटेंड हे गला लॉकडाउन आ अधा जन बहुत दुख एते दिन केनता करमु मोर कथा मते फरक भी नहीं पड़वार इटा जदि मुई बलांगीर थी बोले मत बहुत फरक पड़ी था बुला किंद्रा खाना पीना सब बंद हो जाता इन तो हेन्ते खानार अपसन बेस ना न मुझे आपको आगुरी एका बतईचे तो हेटकी भी मत कि फरक नहीं पड़वार आर 6 मास भी मत कि फरक नहीं पड़े घरे घरे अच्छे माँ बापा जदि बलांगीर थे बोले सेनके जीवार इच्छा होता से गोटे फरक पड़ी था माँ बापा तो रही बाहर बलांगीर जीवार भी क्वेश्चन नहीं उठवार ऑप्शन ही नहीं न कि तो हेन्ते ही चली जाऊचे सब मोर मास्क पिंधिकी जाइली मुई जब भी यूज करचे आसिकिना गरम पैन रे धोई दौचे आईटा के सुखे दौचे पूरा खरारे एह देनु इटा काचिकिना सुखे देमी सीधा सन्ध्यार जाइकिना ओलुचे मुई शेषेटा के यूज नहीं करवार अधा लोग अच्छा शेषेटा के यूज कर वैल्यू ही किसी नहीं न तानु बेटर मास्क नहीं ही पिंध आज वीडियो रे मुई आपनकु देखामी मोर गोटे आग्रह वीडियो थिला 3-4 दिन आगरु साड़ी पिंधला थंबनेल थिला संबलपुरी ब्लॉग दास क्रिएशन रो बहु भेष बोल कर थिला जेंथरे कि आमर घर श्राद्धर टोटाल ब्लॉग मुई आपण मानकु देखैथिली आ सेतरे कहितिली कि गोटे मिठाटे बना हैचे आउ से मिठाटा मुई गुटे अलगा वीडियो रे शेयर करमे बोली आउ मु मने मने भाबितली जेन दिन हजारे हजारे लोग सेटा देखबे तापरे जेकरी से मिठारो वीडियोटा अपलोड करमे तो सेटा प्राय प्राय 1200 लोग सेटा देखी सारे न बहुत बहुत खुशी आपण मैंने देखले आउ शेयर कले से लगे बोली सेटा 1200 हैला आपण मानको बहुत बहुत धन्यवाद तो चलू ना जी आपण को संगे से मिठारो रेसीपी शेयर करमी आउ तार संगे गुटे बिना प्याज लहसुन रो पनीर रांधी सेटा भी शेयर करमी बहुत टेस्टी होता दुहटा कारण समस्ते खाइन फिडबैक देचन तापर मुई वीडियो छाड़ुचे मुई निजे भी कहचे मुई जेनटा रांधसी मत टेस्ट सेटा नहीं लगे बट से दिन पनीर टा बहुत ही यमी होता तो ई आकार आपण भी केवे बिना प्याज लहसुन जितेबाला बनाबे ई आकार पनीर टा बनाबे बहुत ही टेस्टी हेबा तो चलून आपन को देखामी सुजी रो से मीठा आउजे पनीर दुकान बजार सब बंद थिला मीठा मुठी कहसी ना नहीं मिलला हेतिर लगी आम एटा ट्रायल बेसिस रे मीठाटा बनैथिलु नेट रे देखी थी तो माँ को कहली कि एंता देखी छे बनामा काम बेला के सेटा बनालु पहला तो जिलबी बनामु बोलू फिर कन्फ्यूज हेलु नुआ टाइप रो गुटे किछटा ट्राए करू बोलू आ हड़बड़ी रे बनालु फिर भी बहुत बढ़िया थिला आउ आपण माने भी ट्राए करबे फिर तो मासे प्राय 20 दिन खंडे लॉकडाउन बढ़ी गला नै मिले मीठा मुठी जहाँ के खाइबा के इच्छा होचे इटा एका टिके बनेगरी ट्राई करबे तो चलो वीडियो टा मुलुसेस देखी नेबे सो स्टार्ट करमा आमर सुजी रो मीठा जेंटा लॉकडाउन रे तो किछि नै मिलला दुकान बाजार खुला नै न तो मीठा गुटे तो निहाती दरकार इटा ट्राई करमो बोली आज आमे बनालु आ बहुत ही बढ़िया हेतिला माने देखला एका दिल खुश हो जाउतला तो आपण मानकर संगे सेटा शेयर करूचे आउ सेथिले काण दरकार केनता कोली सब बतौचे एडा करे नै छे प्लेन करे उपरे सूजी के पहला आम टे भलसे भाजी दमा इटा पूरा भाजी हो गलान तो इटा के एबे आम प्लेट रे काढ़ी दमा से ही कढ़ई रे इटा नहीं चे क्षीर सूजी प्राय मुई पाए यूज करीचे तो क्षीर भी मुई अधा लिटर रु टिके अधिका यूज करूचे खीरो के एबे टिके भल से फुटबा के दमा आउ एबे खीरो रे टिके फ्लेवर आनबार लगी मुई इतरे इलाची के चुपी देचे सटा के टिके पके दउचे इतरे काना हबा बासनाटा अमर भल हेबा खीरो बसाबार प्राय प्राय 5 मिनट हेई गलानो आउ इटा देखुन केंदा बणिया फुटी गलानो एबे टिके टिके करी इतरे सुजी पकामा एका साय पकाबे बले मुडा हे जिबा अधा अधा करी घाटुथुबे आउ अधा अधा करी पकोतुबे ई आकार सब सुजी इतरे पकामा आउ इताके जल्दी जल्दी घाटबे टिके भी अटकी देबे तो मुड़ा हो जा जेन मैंने आगुरी करीचन से मैंने बहुत भल से जानी थे मैंने उपमा भी जेन मैंने सुजी उपमा करतेछन एंता आकार एका हेसी तो इताके देखुन मोर शाशु पकोचन आर मुई इटा घाटुचे एंता आकार इताके घाटबे आउ इटा लास्ट
ମୁଡ଼ା ହେଇଯିବା ମାନେ ପୁରା ଯେନ୍ତା ଗୋଟେ ଆମେ ଅଟା ଯେନ୍ତା ଚଟକିଲା ପରେ ଯେନ୍ତା ନାଇଁ ହେସି ହେ ଟାଇପ୍ର ଇତାକେ କର୍ବାର୍ ଅଛେ। ଆଉ ଟିକେ ମୁଡ଼ା ହେଲା ପରେ ଥଣ୍ଡା କରିଦେମା ଆଉ ଇଟାକେ ଅଟା ଚଟକିଲା ଲେଖେ ଦଲବାର୍ ଅଛେ। ଯେତେ ଅଧିକା ଦଲବେ ମାନେ ପୁରା ଅଧା ଘଣ୍ଟା ତକ ଦଲବେ ତାହେଲେ ଯାଇକରି ସଫ୍ଟ ହେବା, ନା ତ ଏଇଟା ବିଲକୁଲ ବି ସଫ୍ଟ ହେଇ ନାଇଁପାରେ। ଦେଖୁନ୍ ଇଟା ହେଇଗଲାନ, ଏବେ ଇତାକେ ମୁଇଁ ଥଣ୍ଡା ହେବାର୍ ଲାଗି ଛାଡ଼ି ଦେଉଛେ। ଏବେ ଦେଖୁନ୍ ଇଟା ପୁରା ଥଣ୍ଡା ହେଇଗଲାନ, ଆଉ ଇଟା ଯେନ୍ତା ଅଟା ଚଟକିସନ୍ ହେନ୍ତା ମୋତେ ଏବେ ଚଟକିବାର ଅଛେ। ଆଉ ପ୍ରାୟ ପ୍ରାୟ ବହୁତ ଟାଇମ୍ ଚଟକିବାର ଅଛେ, 20-25 ମିନିଟ୍, ଯେତେବେଳେ ତକ ପୁରା ଇଟା ସ୍ମୁଥ୍ ନାଇଁ ହେଇଯିବା। ଏବେ ଯେନ୍ ଚଟକିଲି ସେ ସୁଜିଟାକେ ସାନ୍ ସାନ୍ ଭାଗ କରିଦେଲି, ଦେଖୁନ୍ ହାତେ ଧରିଛେ ଏନ୍ତା ସାନ୍ ସାନ୍ କରିକିରି, ସେଥିରୁ ସାନ୍ ସାନ୍ ଗୁଲିମାନେ କାଢ଼ବାରଟା ଷ୍ଟାର୍ଟ କରିଦେଲି। ଗୁଲିମାନେ ବି ଇନ ସଜେଇକିରି ରଖିଛେ କେତେଟା, ଆପଣ ଦେଖିପାରୁଥିବେ। ଏନ୍ତା ପାଲିସ୍ କରିକିନା ପୁରା ସେଟାକେ ମଗ୍ଦି ମଗ୍ଦି ପୁରା ପାଲିସ୍ କରିବେ, ତାପରେ ଯାଇକିରି ଏନ୍ତା ସାନ୍ ସାନ୍ ଲୁଇ କାଢ଼ିକିନା ଗୋଲ ଗୋଲ ଗୁଲିମାନେ ବନାବେ। ଆପଣଙ୍କୁ ସାନ୍ ଦରକାର ଆଉ ସାନ୍ ବି କରିପାରିବେ, ବଡ଼ ଦରକାର ଆଉ ବି ବଡ଼ କରିପାରିବେ। ବେଶୀ ବଡ଼ ନାଇଁ କରିବେ, ଭିତରଟା ସିଝିଲା ବେଲେ ପ୍ରୋବ୍ଲେମ୍ ହେବା। ମିଠା ଆଉ ବିନା ଚିନି ସିରାରେ କେନ୍ତା କରି ସେଟା ହେବା, ତ ଏଥିର୍ଲାଗି ଚାଲୁ ନେହେତେ ବନାମା ଆମେ ଆମର ଚିନି ସିରା। ଏଥିର୍ଲାଗି ମୁଇଁ ଏଇଟା 4 କପ୍ ନେଉଛେ ପାଣି ଆଉ 4 କପ୍ ନେଉଛେ ଚିନି। ତ ଯେତେ କପ୍ ପାଣି ଦେବେ ସେତେ କପ୍ ଚିନି ଦେବେ, ସେ ଅନୁସାରେ ଏଟାକେ ଏବେ ଆପଣ ହାଇ ଫ୍ଲେମ୍ରେ ଗ୍ୟାସ୍ ଉପରେ ବସେଇ ଦେବେ, ଯେତେବେଳେ ତକ ତାର କଲର୍ଟା ଲାଲ୍ ନାଇଁ ହେଇଯିବା। ଆଉ ଏଥିରେ ବି ମୁଇଁ ଟିକେ ଇଲାଚି ଗୁଣ ପକେଇ ଦେଇଛେ, ଫ୍ଲେଭର୍ଟା ତାର ଭଲ୍ ଆଇବା, ବାସ୍ନାଟା ତାର ଭଲ୍ ଆଇବା ବୋଲି। ତ ସୋର୍ ରଖ୍ବେ ଲାଲ୍ ହେବାର ତକ ଆଉ ଟିକେ ଚିପଚିପା ହେବାର ତକ। ଏବେ ଟାଇମ୍ ଆସିଗଲା ଯେନ୍ ଗୁଲିମାନେ ଆମେ ବସେଇ ବନେଇଥିଲା ସେଟାକେ ଛାନିଦେମା। ଆଉ ଇଟା ପହିଲା ଗ୍ୟାସ୍ଟାକେ ପୁରା ହାଏ କରିଦେବେ, ଆଉ ତାପରେ ଟିକେ ସିମ୍ କରିବେ, ମିଡ଼ିୟମ୍ ରଖ୍ବେ, ତାପରେ ଛାନ୍ବେ, ନା ତ ଉପର ପୁଡ଼ିଯିବା ଆଉ ଭିତର ପୁରା କଞ୍ଚା କଞ୍ଚା ରହିଯିବା। ସେ ଆକାରରେ ଆପଣ ଛାନ୍ବେ, ହାଏରେ ଖାଲି ଛାନି ନାଇଁ ଦେବେ। ଏବେ ଦେଖୁନ୍ ମୁଇଁ ଆପଣଙ୍କୁ ଛନା ଜାଗା ବି ଦେଖଉଛେଁ, ଆଉ ସାଇଡ଼୍ରେ ଯେନ୍ ମୋର ଚିନି ସିରା ଅଛେ ସେଟା ବି ଦେଖଉଛେଁ। ମୋର ଗ୍ୟାସ୍ ପ୍ରାୟ ପ୍ରାୟ ବହୁତ ମଇଲା ହେଲାନ, କାରଣ ମୁଇଁ 4-5ଟା ଆଇଟମ୍ ଅଲରେଡ଼ି ରାନ୍ଧି ସାରିଲିନ, ତ ସେଟାକେ ଫେର୍ କମେଣ୍ଟରେ ପ୍ଲିଜ୍ ନାଇଁ ଦେଖ୍ବେ। ଆଉ ଇଟା ଦେଖୁନ୍ ଗୋଲ୍ଡେନ୍ ହେଇକିନା ବହୁତ ସୁନ୍ଦର ଦିଶୁଛେ। ଏବେ ଇତାକେ ଆମେ ପକେଇଦେମା ଆମର ଚିନି ସିରାରେ, ଆଉ ଚିନି ସିରା ଟିକେ ଉଷୁମ ଥିବାର କଥା, ଥଣ୍ଡା ହେଲେ ବିଲକୁଲ କାମ ନାଇଁ ବାଜେ, ଟିକେ ଉଷୁମ ଥିବା ଆଉ ସେଟା ପକାବେ। ଆଉ ଇତାକେ ଛାଡ଼ିଦେବେ ପ୍ରାୟ ଘଣ୍ଟେ ତ ଘଣ୍ଟେ ଇଟା ଚିନି ସିରାରେ ବୁଡ଼ଲା ପରେ ତାର ଟେକ୍ସଚର୍ ଟିକେ ଦେଖୁନ୍ କେନ୍ତା ଦିଶୁଛେ, ଆଉ କେତେ ସଫ୍ଟ ହେଇଛେ, ମାନେ ଦିଲ୍ ଖୁସ୍ ପୁରା ହେଇଯିବା, ସିଓର ବନାବେ ଘରେ। ମିଠା ତ ରେଡ଼ି ହେଇଗଲାନ, ତ ଏବେ ଚାଲୁନ୍ ବନାମା ଆମର ପନିର ବିନା ପିଆଜ ଲେସୁନ୍ ବାଲା। ସେଥିର୍ଲାଗି ମୁଇଁ ଇଟା ମୋର ନନ୍ଷ୍ଟିକ୍ର କଢ଼େଇ ନେଇଛେ, ଆଉ ସେଥିରେ ତେଲ ପକେଇ ଦେଲିନ, ଆଉ ତେଲ ଟିକେ ଗରମ ହେଇସାରିଲା ପରେ ଇଥିରେ ପକାମେ ମୁଇଁ ଗୁଟା ମସଲା। ଗୁଟା ମସଲାରେ କାଣା କାଣା ପକଉଛେ ମୁଇଁ ଆପଣଙ୍କୁ ଦେଖଉଛେ। ଇଟା ପକାଲି ଡାଲଚିନି, ଆଉ ଟିକେ ଇଲାଚି ପକାଲି, ଗୁଟେ ତେଜପତର ପକାଲି, ଆପଣଙ୍କୁ ଟେଷ୍ଟ ଭଲ ଲାଗ୍ସି ଅଧିକା ଅଧିକା ନେଇପାରବେ, ଆଉ ପକାଲି ଗୁଟେ ଟମାଟୋ। ଏତ୍କିକେ ଟିକେ ଆମେ ଫ୍ରାଏ କରିଦେମା କମ୍ କମ୍, ଆଉ ଇଟା ପକାଲି ଟିକେ ଗୋଲମରିଚ, ଇଟାକେ ଟିକେ ଆମେ ଫ୍ରାଏ କରିଦେମା, ଜଷ୍ଟ ଇଟା କହିବେ ସଟେ କରିଦେମା ଟିକେ, ଯେନ୍ତା ଟମାଟୋ ସିଝିଯିବା ଆଉ ତେଲ ଆଉ ଇ ମସଲାର ଫ୍ଲେଭର ମିଶିଯିବା ସବୁ, ହେତ୍କି ବେଲ ତକ ଆମକୁ ଇଟାକେ ଖାଲି ଟିକେ ଫ୍ରାଏ କରବାର ଅଛେ। ଇଥିରେ ଅଲଗା ପ୍ରକାର କିଛି ଗୁଣ୍ଡ ମସଲା ଯେନ୍ତାକି ଲଙ୍କା ହଲଦି ମୁଇଁ କିଛି ବି ନାଇଁ ଦେବାର, ଖାଲି ଟମାଟୋ ଟିକେ ସିଝିଯାଉ ଆଉ ଭେଦି ଯାଉ, ସେଥିର୍ଲାଗି ବୋଲି ମୁଁ ଇଥିରେ ଖାଲି ଟିକେ ଲୁଣ ପକାଲି। ଆଉ ଇତାକେ ଏନ୍ତା ଟିକେ 5 ମିନିଟ୍ ଲାଗି ଖାଲି ଫ୍ରାଏ କରିଦେବେ, ଆଉ ଥଣ୍ଡା ହେବାର ଲାଗି ସାଇଡ଼୍ରେ ରଖିଦେବେ, କାରଣ ଇତାକେ ଆମକୁ ଗ୍ରାଇଣ୍ଡିଙ୍ଗ କରବାର ଅଛେ। ତ ସେ ଫ୍ରାଏ କଲା ଟମାଟୋ ସବୁ ଇଟା କାଢ଼ିଦେଲିନ, ଦେଖୁନ୍ ତେଲ ଟିକେ ଟିକେ ବି ଲାଗିଛେ ଦେଖିପାରୁଥିବେ, ସେଟା ଯେହେତୁ କାଢ଼ି ଦେଇଛେ ଆଉ ତାକେ ଗୋଟେ ଗିନାରେ ରଖିଦେଇଛେ ସାଇଡ଼୍ରେ ଥଣ୍ଡା ହେବା। ତ ଏବେ ଇ କରେଇରେ ନେଲି ଆଉ ଟିକେ ତେଲ, ଆଉ ଇଥିରେ ଏହେଦେ ମୁଇଁ ଅଦା ମାନେ କ୍ରସ୍ କରିକିନା ରଖିଥିଲି, ମାନେ ପୁରି ଦେଇକି ରଖିଥିଲି, ସେଟାକେ ପକେଇଦେଲି। ଆଉ ସେଟା ପକେଇ ସାରିଲା ପରେ ଗୋଟେ ବଡ଼ ଚାମଚ ଗରମ ମସଲା, ଅର୍ ଦୋକାନର କେନ୍ସି ବି ଗରମ ମସଲା ଗୋଟେ ପ୍ୟାକେଟ୍ ପୁରା ଏଥିରେ ପକେଇଦେବେ। ଆଉ ଯେନ୍ ଟମାଟୋ ପ୍ୟୁରିଟା ମୁଁ ବନେଇଥିଲି ଭାଜିକିନା ସେଟାକେ ଏଥିରେ ଟୋଟାଲ ପକେଇଦେଲି। ଆଉ ଏବେ ଏଇଟାକେ ଭାଜବାର ଲାଗି ଟିକେ ଛାଡ଼ିଦେମା, ଭଲସେ ଟିକେ ଘାଣ୍ଟମା ଆଉ ଭାଜବାର ଲାଗି ଛାଡ଼ିଦେମା। ଏହେଦେ ପକେଇଦେଲି ଏଥିରେ କ୍ୟାପ୍ସିକମ୍, ଆଉ କାରଣ ସିଝିବାକେ ଟାଇମ୍ ଲାଗ୍ବା ହେଥିର୍ଲାଗି, ଏଇଟା କଞ୍ଚାଟା ଥିଲା, ଏଥିରେ ପକାଲି ନୁନ୍ ଆଉ ହଲଦି ଆଉ ଘାଣ୍ଟିଦେଲି। 3 ମିନିଟ୍ ତକ ଫୁଟିଲା ପରେ ଇତାର କଲର୍ ଆପଣ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ। ଆଉ ଏଥିରେ ଏହେଦେ ପକଉଛେ ମୋର ହ୍ୱାଇଟ୍ ମସଲା,
ଇ ହ୍ୱାଇଟ୍ ମସଲାରେ କାଣା କାଣା ମୁଇଁ ନେଇଛେ ସେଟା ମୁଇଁ ସାଇଡ଼୍ରେ ଲେଖି ଦଉଛେ, ଆପଣ ଦେଖିପାରବେ। ଆଉ ଏବେ ଏଥିରେ ଟିକେ ପକାଲି ମୁଇଁ ଲୁଣ। ହ୍ୱାଇଟ୍ ପେଷ୍ଟ ଯେନ୍ ପକାବେ ସେଟାକେ ବିଲକୁଲ ବି ନାଇଁ ଭାଜବେ, ଯେନ୍ ପାଣି ଦେଇଥିଲି ସେଟା ମରବାର୍ ଲାଗି ତାକେ ଖାଲି ସିମ୍ରେ ଟିକେ ଫୁଟାବାକେ ଦେବେ। ସେଟା ଯଦି ଭାଜବେ ତ ପିତା ହେଇଯିବା। ତ ଏହେଦେ ମୁଇଁ ପନିର ପକେଇ ଦଉଛେ। ପନିର ମୁଇଁ କଞ୍ଚା ୟୁଜ୍ କରୁଛେ, ଆପଣଙ୍କୁ ଯଦି କଞ୍ଚାଟା ଅସ୍କଟ ଲାଗ୍ସି ଆପଣ ଭାଜିକିରି ଅର୍ ଛାନିକିରି ବି ଇଥିରେ ୟୁଜ୍ କରିପାରବେ। ତ ଦେଖୁନ୍ ଏଇଟା କେନ୍ ବଢ଼ିଆ ଦିଶୁଛେ। ଏବେ ଏଥିରେ ଆମେ ମସଲାମାନେ ପକାମା। ପହିଲା ତ ଏଥିରେ ମୁଇଁ ଟିକେ ଦଉଛେ କସ୍ତୁରୀ ମେଥି, କ୍ରସ୍ କରିକିନା ମାନେ ଏନ୍ତା ଚଟକି ଦେଇକିନା ଏଥିରେ କସ୍ତୁରୀ ମେଥି ଦଉଛେ। ଆଉ ତାର୍ ପରେ ଦେଲି ଏଥିରେ ଟିକେ ପାଣି। ଏଥିରେ କଲର୍ ଟିକେ ଟିକେ ସେଥୁଆ ଦିଶୁଛେ। ଆପଣଙ୍କୁ ଯଦି ଭଲ କଲର୍ ଦରକାର ତ ଆପଣ କଲର୍ ମିର୍ଚା ୟୁଜ୍ କରିପାରବେ, ଅର୍ ରାଗ ମିର୍ଚା ବି କଲର୍ଟା ୟୁଜ୍ କରିପାରବେ। ଏଥିରେ ମୁଇଁ ରାଗ ମିର୍ଚା ଦେମି କଲର୍ ଲାଗି। ଆଉ ଇଟା ବହୁତ ସାରା ଯେତେ ଆମର ଘରେ ଥିଲା ସର ମୁଇଁ ଏଥିରେ ପକେଇଦେଲି। ଆପଣ ଚାହିଁବେ ତ କ୍ରିମ୍ ବି ଏଥିରେ ପକେଇଦେଇ ପାରବେ। କ୍ରିମ୍ଟା ଟିକେ ମିଠା ଲାଗ୍ସି, ସେଥିର୍ଲାଗି ଆମେ ଜେନେରାଲି ୟୁଜ୍ ନାଇଁ କରୁନ୍। ଇଟା ଦେଖୁନ୍ ମୁଁ ଏଥିରେ କଲର୍ ମିର୍ଚା ପକେଇଦେଲି, ଏଥିର କଲର୍ ବି ଏବେ ସୁନ୍ଦର ହେଇଗଲା। ଆଉ ଟିକେ ଲୁଣ ମୁଁ ଏଥିରେ ଦେଲି ଟେଷ୍ଟର ଲାଗି। ଆଉ ଇତାକେ ହାଇରେ ଟିକେ ବେଲ୍ ଫୁଟେଇ ଦେବେ। ଆପଣଙ୍କୁ ଯଦି ଏତିକି ଝୋଲ ଦରକାର ଝୋଲ କରିପାରନ୍, ଆଉ ଟିକେ ମୋଟା ଯଦି କରବାକେ ଚାହୁଁଛନ୍ ଇଟା ଆଉ ଟିକେ ଫୁଟେଇ ଦେବେ। ଆଉ ଆମର ପନିର ବିନା ପିଆଜ ଲେସୁନ୍ରଟା ରେଡ଼ି, ବହୁତ ହିଁ ଟେଷ୍ଟି ହେଇଥିଲା। ସିଓର ବନାବେ ଘରେ, ଆଉ ଯେ ସିଓର ଘା ଟ୍ରାଏ କରବେ, ଆଉ ମୋତେ କମେଣ୍ଟରେ ବତାବେ।